ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຊ່ວງເດິກໆ ພີ່ນ້ອງເນາະ. ບັນຍາກາດລົມໜາວຄືເກົ່າພີ່ນ້ອງເນາະ ແຕ່ວ່າມື້ນີ້ລົມບໍ່ຄ່ອຍແຮງປານໃດເນາະ. ຊ່ວງກາງຄືນ ກາງເວັນນີ້ກະແດດເນາະ ແຕ່ວ່າອາກາດໜາວໆ ພີ່ນ້ອງ. ບ້ານທຸກຄົນກະໜາວຄືກັນຢູ່ບໍ່ພີ່ນ້ອງ? ຕອນນີ້ 17 ອົງສາເນາະ 17 18 ອົງສາພີ່ນ້ອງເນາະ. ບ້ານບ່າວອອຍຖືວ່າໜາວເດ້ສ່ຳນີ້ ແຕ່ວ່າຍັງໜາວບໍ່ສຸດເນາະ. ແຕ່ລະປີນະ ຊ່ວງອອກຊິເຂົ້າເດືອນ 12 ນະ ປະມານ 15 ອົງສາພີ່ນ້ອງ ໜາວ. ປີແລກນີ້ຟາດ 13 14 13 ເນາະ ຕອນບ່າວອອຍຢູ່ນາປີແລ້ວນີ້ພີ່ນ້ອງ. ປີນີ້ເບິ່ງວ່າມັນຊິໜາວຈັກອົງສາເນາະ. ບ້ານທຸກຄົນໜາວຈັກອົງສາພີ່ນ້ອງຕອນນີ້ເນາະ? ຢູ່ກຸງເທບໜາວບໍ່ພີ່ນ້ອງ? ບັນຍາກາດແບບນີ້ເໝາະກັບການປີ້ງຍ່າງເນາະ. ເວັນນີ້ບ່າວອອຍກັບສາວລອຍຂຶ້ນໄປຊື້ກຸ້ງກັບປາໝຶກມາພີ່ນ້ອງ ຫອຍແຄງແດ່ເນາະ ວ່າຊິມາປີ້ງກິນກັບເດັກໆ ເນາະ. ຜູ້ບ່າວ ໂອ້ ນີ້ດັງໄຟຮຽບຮ້ອຍພີ່ນ້ອງ. ຊິປີ້ງກຸ້ງ ປາໝຶກ ແລ້ວກໍລວກຫອຍແຄງເນາະ ກິນກັບເດັກໆ ກັບຄອບຄົວມື້ນີ້. ຊິປີ້ງ ວັນໄຊຄົນໂຕະມາພຸ້ນ ທາງໃນນະກຳລັງກິນກັນຢູ່ພີ່ນ້ອງ. ພຸ້ນ ສາມຄົນເພິ່ນກຳລັງກິນປີ້ງກຸ້ງປາໝຶກກັນຢູ່ພີ່ນ້ອງ. ອັນນີ້ອາລິດກັນນະ ນັ່ງເບິ່ງກາຕູນ ຕິດກາຕູນພີ່ນ້ອງ. ຄັນໄດ້ເບິ່ງກາຕູນນີ້ຄືບໍ່ສົນໃຈຫຍັງແລ້ວບັດນີ້. ນີ້ຄືບ່ອນນັ່ງປິກນິກກັນພີ່ນ້ອງເນາະ ໂຕ້ລົມໜາວ. ມາເບິ່ງກັບເຂົ້າ ອັນນີ້ຄືລວກປາໝຶກພີ່ນ້ອງເນາະ ກິນກັບແຈ່ວຊີຟູດນີ້. ແລ້ວກະນີ້ ທາງນີ້ປີ້ງປາໝຶກພີ່ນ້ອງ ອັນນັ້ນລວກ ອັນນີ້ປີ້ງເນາະ. ປີ້ງປາໝຶກ ຝີມືພອນໄຊເດີ ໃຫ້ພອນໄຊເປັນເຊຟປີ້ງມື້ນີ້. ແລ້ວກໍຍັງກຸ້ງພີ່ນ້ອງ ດຽວຊິຍ່າງເຂົ້າໄປເອົາກະຊາມເນາະ. ມື້ອື່ນກິນ ປີ້ງປາໝຶກພີ່ນ້ອງ ປີ້ງນຳລວກນຳເນາະ. ມື້ອື່ນຊິຂຶ້ນຊື້ອັນນັ້ນມາກິນ ກິນອີ່ຫຍັງດີດະ ຖາມໃຜກໍບໍ່ບອກ. ຢາກຈຸ່ມຈີນຈ້າ. ອັນນີ້ກຸ້ງພີ່ນ້ອງເນາະ ດົນໆຊິໄດ້ກິນເນາະ ມານັ່ງຊິວໜ້າບ້ານ. ຊື້ນັ້ນນີ້ ກຸ້ງປີ້ງ ຈັກ ໂອເຄບໍ່ຈັກມື້ອື່ນ. ໂອ້ ບໍ່ໄດ້ພັງພະພັງໄພ ກິນຢ່າງດຽວ. ລວກປາໝຶກ ອັນຊິເປັນຫອຍແຄງ ບໍ່ໄດ້ລວກເບິດພີ່ນ້ອງ. ອັນນີ້ລອງຊື້ມາຊິມເນາະ ຂ້ອຍບໍ່ເຄີຍກິນດິບ ມີແຕ່ຊື້ມາຕົ້ມເຂົ້າ ໃຫ້ລອງຊິມດູ ເຈົ້າເຄີຍກິນຢູ່. ເຮັດໃຫ້ອີ່ແມ່ກັບບ່າວມີກິນກ່ອນ ຢ້ານອາລິດຢາກນອນ. ສະຫວັດດີຈ້າ. ໃຫ້ຊິມເບິ່ງໜ່ອຍໃສ່. ນອນຫຼັບແບບມາປຸກຕື່ນ. 190 ເຮົາເຫັນປາອີກນະ. ນັ່ງຫຼິ້ນຢູ່ໜ້າບ້ານເນາະ ອາກາດເຢັນ ແຕ່ວ່າບໍ່ເຢັນເທົ່າມື້ວັນເກີດບ່າວອອຍແມ. ມື້ອື່ນຊື້ອັນນີ້ມາຍ່າງກິນບໍ່ດີກວ່າບໍ່? ກິນຢູ່ໃສ? ນັ່ງຍ່າງ ວັນເກີດຢູ່ມື້ນັ້ນເດ້. ໄປກິນຫຍັງ? ຄູ່ແຂ້ວກັນບໍ່? ແມ່ນ ເພິ່ນໄປນັ່ງຍ່າງ. ບໍ່ໄດ້ທັນກິນອີກ. ຢູ່ແຖວມອດນີ້ ຕັດອອກກັນຊ່ຳຂີ້ແຂ້ວນີ້. ບໍ່ຫຼາຍຄົນ ຍັງວ່າເຮົານັ່ງຊິວໄດ້ເລີຍພີ່ນ້ອງ ຫຼາຍຄົນມັນກໍຊິວບໍ່ໄດ້. ອາຈານມາຈ້ອຍ. ນ່າ ຊິໄດ້ກິນກຸ້ງເມີກ ເນາະ ບໍ່ໄດ້ກິນດອກ ຄັນບໍ່ ນ້ອງເມີຍບໍ່ໄດ້ມາ ມາແຕ່ປາກຊ່ອງຄ່ຳນະພີ່ນ້ອງເອີຍ. ຍິນຂ່າວຕົກຖຽງ ວັນເກີດເມີຍບໍ່ມື້ອື່ນ ເຮັດຫຍັງກິນ? ຈັກ ຢາກຈຸ່ມຈີນແມ່ມາລາ ກໍຜັກ ດຽວຊື້ແຈ່ວມາໃສ່ຊື່ໆ. ຜັກຄືເຮັດສຸກີ້ນີ້ແຫຼະ ມີຜັກ ມີຊີ້ນ ມີຕີນໄກ່ ມີປີກໄກ່ ເອົາຈຸ່ມນ້ຳນະ ມີລູກຊີ້ນ ເອີ ຄືເຂົາອີວັນທີ່ກິນປະຈຳນະ ຊວນມັນເຮັດ ໃຜເປັນເຈົ້າພາບ? ເອື້ອຍນີ້ກະ ອັນນີ້ເດີ ອັນນີ້ຜັກແກ້ມຂອງເຮົາ ໜໍ່ໄມ້ຕົ້ມກັບຜັກສະຫຼັດຈ້າ ແລ້ວແຕ່ ໜາວ ເຈົ້າ ພີ່ນ້ອງເອີຍ ໜາວ ອາກາດເຢັນ ລາວກໍແຄ່ອອກຄວາມຄິດຊື່ໆ ຂີ່ລົດອອກມາກໍຈະວ່າ ມັນຄົວເດີ ມີດມາປາດນີ້ໄວ້ ໝູປີ້ງ ຊີລະລາຍ ໄປນັ່ງກິນເນາະ ມີຕັດບໍ່ມີ ບໍ່ໄດ້ເປີດເພງລຳທຳເພງຫຍັງດອກພີ່ນ້ອງ ຢ້ານເຂົາຍິງກະທຸນມາໃສ່ຫົວ. ຕໍ່ໄປນະ ເຮືອນໃຜເຮືອນມັນແຫຼະກວ່າເນາະ ເສຍງດັງບໍ່ໄດ້ ເຮືອນທີ່ຢູ່ໃນເມືອງຫວາ ມັນບໍ່ກ່ຽວດອກ ເວລາເຮົາມີງານດົນໆ ແມ່ນນີ້ ແລ້ວຕໍ່ໄປຄືຊິແບບວ່າແຮ່ງຢູ່ໃຜຢູ່ມັນຫວາ ເອີ ເຂົາກໍບໍ່ໄດ້ຢາກຍາກຊິກັບເຮົາຢູ່ແລ້ວ ຊັ້ນແຕ່ວ່າ ອັນນີ້ມີງານກໍຍັງມາເຮັດກັບກັນ ບໍ່ອອກຈັກໄປໃສ ຊື້ເອງ ກຳລັງເຫຼືອງເລີຍ ພອນຊິມອນລະໄປກິນເປັດຕຳພໍ່ນ້ອງເມຍພຸ້ນເນາະ ເຂົາຊິລົງມື້ອື່ນບໍ່? ເຄີຍເມືອແບບມື້ອື່ນບໍ່? ມັນເຍອະຈັງນະ ເຜັດ ປາໝຶກນະລວກ ລືມເບິ່ງຈິບຈ້ອຍ ລວກຊັ້ນມັນກໍ ລວກບັກຫຼາຍໜຶ່ງ ລອງຊິມຕອນມັນເປັນດິບໆ ເອົາໄປເບິ່ງ ກຳລັງສຸກພີ່ນ້ອງ ໂອ້ຍ ຂ້ອຍຢາກແລ້ວບັດນີ້ ໄປນັ່ງຂ້າງພຸ້ນ ນັ່ງໄປພຸ້ນ ເອີ ໃສ່ ຫາປີ້ງຊັ້ນກັນ ມັນໃສ່ປີ້ງກໍໄດ້ ເອີ ນັ່ງໃກ້ກັນເດ້ ເອີ ປ່ຽນກັນປີ້ງ ເອົາປີ້ງອາລາກໍຊິນັ່ງກິນ ແລ້ວກໍປີ້ງຊິວໆໄປແລ້ວເນາະ ມັນຈັ່ງແຊບ ມັນຮ້ອນ ກິນ ຄັນ ປີ້ງໄປນຳ ກິນໄປນຳ ຄັນເຮົາປີ້ງແລ້ວກິນນະມັນບໍ່ແຊບນະ ອ່ະ ຊອຍໆ ເຊຟ ຂຽງທຳໄມໄມ່ເອົາມາ ເອົາຂຽງໄປເອົານະແມ່ ເປີດຟັງ ໄປເອົາຂຽງ ໄປເອົາຂຽງໄປເລັວໆ ນີ້ພົບກັບເຊຟລອຍນະຮະ ຈ້າ ແຈ່ວກໍຕຳເອງໂດຍ ແຊບ ແຊບ ນະ ຜົວຊີມຮຽບຮ້ອຍ ແຊບ ບໍ່ມີໃຜເຮັດແຊບສ່ຳເມຍຂ້ອຍນະພີ່ນ້ອງເອີຍ ເອີຍ ກໍເມຍອ້າຍເນາະ ນ້ອງກໍໄດ້ເຮີ້ຍ ຈອຍ ໄປໃສກໍຍາກ ຍາກ ຈ້າງບັດ ຕົວເອື້ອຍຕົວເຮັດແຊບຢູ່ ລູກຫຼານກໍໄດ້ ເຊີເອີ້ນໄປໃສຍາກຈັກໜ່ອຍ ຜູກເຊືອກງົວຫຼານເທື່ອທົ່ງ ເຮັດວຽກຊ່ອຍ ຈ້າງບັດເຕີມເງິນດຽວນີ້ນະ ໂພດໂພ ມີຄ່າໂຕອີກ ອ້າວ ເຈົ້າບອກວ່າມາແຂ່ງກັນ ບັດແລ້ວໄປໂຮງຮຽນ ແລ້ວມາແວ່ຫາໝູ່ເດ້ນະ ບັດເຫງົາເພິ່ນເອີ້ນຫາອ້າຍເດ້ນະ ອ້າຍຫຼິ້ນນຳແດ່ ດຽວນີ້ຫື ແຕ່ກີ້ມີແຕ່ແລ່ນນຳກົ້ນໝູ່ ດຽວນີ້ນະເຊີຍພີ່ນ້ອງເອີຍ ເຈົ້າກໍບໍ່ໄດ້ມາອອກມາຫາເຮົາວ່າແມ່ທຳ ອ້າຍກໍຍາກເນາະຊ່ວງນັ້ນ ເພິ່ນກໍບໍ່ໄດ້ອອກມາຫຼິ້ນນຳວ່າ ຕັ້ງແຕ່ໄດ້ລູກກໍຍາກວຽກເລີຍ ວຽກຫຼາຍຂຶ້ນພີ່ນ້ອງເນາະ ວຽກງານບອຍກໍຫຼາຍຂຶ້ນເລື້ອຍໆ ໝູກໍເພີ່ມຂຶ້ນເລື້ອຍໆ ມັນກໍເລີຍແບບກວ່າຊິເກືອໝູ ກວ່າຊິກວາດຂີ້ນະ ກໍໃຊ້ເວລາດົນຂຶ້ນ ບໍ່ແມ່ນວ່າວຽກຫຼາຍ ວຽກສ່ຳເກົ່າ ແຕ່ເວລາມັນໜ້ອຍລົງ ເວົ້າເວລາກໍ 60 ອັນຊົ່ວໂມງ ເວລາເຈົ້ານັ້ນ 24 ຊົ່ວໂມງຄືເກົ່າ ແລ່ນໃສ່ລູກນະ ແລ່ນໃສ່ໝູຫັ້ນເດ ກໍເລີຍໜ້ອຍລົງ ເວລາຂ້ອຍໜ້ອຍລົງ ສັ້ນລົງ ໄວອີ່ຫຼີເດ້ພີ່ນ້ອງ ເກືອໝູຕອນເຊົ້າມາເອົາລູກ ກິນເຂົ້າແລ້ວ ແລ້ວກໍທ່ຽງແລ້ວ ຈັ່ງຊິເນາະ. ກ້ອງຈັກຊິໃສ່ອອກນາ ບໍ່ໄດ້ເອົາເຂົ້າມາ ໂຕຕ່ຳກໍຢູ່ໃນໃສ. ຖິ້ມມາເລີຍ. ສຸກແລ້ວຈ້າ. ເລີ່ມກິນກັນເລີຍພີ່ນ້ອງ ປີ້ງໄປນຳກິນໄປນຳເນາະ ຈັ່ງແຊບ. ກິນ ກິນ ກິນ. ນ້ຳລືມເອົາມາ ເອົາມາແຕ່ຈອກ. ມາ ມາ ກິນເລີຍ ກິນເລີຍ ລົງມືເລີຍ. ມາຈ້າ. ມາ ມາເດີພີ່ນ້ອງເດີ ກິນນຳກັນເດີ. ກິນຈົນບໍ່ເຫຼືອຈັກຢົດ ແຊບ. ແຊບບໍ່? ໃສ່ຂີງບໍ່? ຈາງ ມັນແບບ ລືມເອົານ້ຳປາມາໃຫ້ແມ່ເຖົ້າອຳລາພີ່ນ້ອງ. ມັນເຂົ້າກັນເດ້. ມາ ມາ ຊຸມແຊວ. ອາຫານຕ້ອງປົດໝວກນະ. ຫົວລ້ານບໍ່? ປາ ກິນປາແຊລມອນບໍ່ຕິທຳ ເຄີຍກິນຢູ່. ເລີ່ມມາຊີມເບິ່ງນີ້. ຂ້ອຍວ່າຊື້ຕັ້ງແຕ່ສະໄໝຜູ້ຍັງຕາຍຄາຕູ້ຢູ່. ແຊລມອນຊື້ມາໃຫ້ອາລິດ. 190 ບາດຕອນໜຶ່ງ. ຕອນສະພາເມື່ອຍ. ແຊລມອນກໍມີແຊລມອນແທ້ ແຊລມອນທຽມອີກເດ້. ອັນເຂົາບໍ່ໄດ້ເອີ້ນວ່າປາແຊລມອນ ອັນໜຶ່ງນະ ມັນຄ້າຍໆດຽວກັນ ເອີ້ນປາຫຍັງວະ? ຈັກ. ອັນໜຶ່ງດອກ ມັນມີ ມັນຊິຖືກ ວ່າອັນນີ້ປາແຊລມອນ ແຊລມອນມັນເນື້ອແບບນີ້ເພື່ອນ ແຕ່ວ່າອັນໜຶ່ງນະ ມັນຈະເອີ້ນປາຫຍັງ ເຂົາເຖິງວ່າບໍ່ແມ່ນປາແຊລມອນແທ້. ຜິດສູດເດີ ຫອຍແຄງ ລວກແລ້ວພັດໄປລ້າງນ້ຳ. ເອົາເຮັດ ບໍ່ແມ່ນແນວ ນ້ຳກໍບໍ່ມີ ຈາງ ເດີນັ້ນ. ອັນນີ້ ຢ້ານຂີ້ຕົກ ເລືອດມັນກໍບໍ່ມີ ຈາງອີ່ຫຼີ. ໄປລ້າງນ້ຳອອກເນາະ ລວກ ເຂົາກໍລວກບໍ່ໃຫ້ສຸກແຮງ ເລືອດມັນອອກເບິດແລ້ວກໍບໍ່ແຊບເດ້ ແຊບນຳເລືອດມັນ. ຕອນຄືຫິວ ຫິວວ່າຕອນກິນໄງ. ຟ້າວກິນ ດຽວມັນຊິເຢັນ. ກິນເບິດ ບໍ່ ປາໝຶກນີ້ມັນກໍສົດຫັ້ນເດ້ ມັນເນື້ອໃສໆ ມັນກຸບໆ ປົກກະຕິປາໝຶກມັນຊິບໍ່ອັນນີ້. ຊື້ຮ້ານໃດ? ຮ້ານອັນນັ້ນເດ້ ແມ່ນ ຜູ້ມັນຂາຍດີໆນະ. ສັ່ງເອົາບໍ່? ບໍ່ໄດ້ສັ່ງ ແຕ່ວ່າມັນຂາຍດີແຫຼະ ມັນຂາຍເບິດຕະຫຼອດ ມັນຊິສົດ ມັນຂາຍແບບ ຮ້ານມັນສົດ ຮ້ານມັນຂາຍດີເດ້ ຄັນຮ້ານແຖວຕະຫຼາດນະມັນບໍ່ສົດ. ເອົາລົງບໍ່? ມີແຕ່ໄປຊື້ຮ້ານ ປາໝຶກນີ້ສົດ ປົກກະຕິຂ້ອຍຊື້ນະບໍ່ໄດ້ ອັນນີ້ເຂົາຈັ່ງວ່າ ຊື້ ກິນເບິ່ງກໍຮູ້ມັນສົດ ຄືເນື້ອມັນໃສເລີຍເດ້ ປົກກະຕິມັນຊິບໍ່ອັນນີ້ເລີຍ ມັນກຸບໆໆເລີຍແບບ ບໍ່ປັກ. ຊື້ນຳຮ້ານນີ້ນະສົດ ໄປຊື້ຢູ່ໃນຕະຫຼາດບໍ່ຄ່ອຍສົດ. ຂ້ອຍເຄີຍຊື້ຫຼາຍອັນນັ້ນ ແບບຂອງມັນແຊ່ ແບບຄ້າຍໆຂອງດອງເກືອຫັ້ນເດ້ ມັນຊິບໍ່ເປັນແນວນີ້ເລີຍ. ເຂົາຂາຍອອນລາຍນະສົດ. ຍາມມາລາກໍຊື້ມື້ອື່ນນະຊື້. ຊື້ນຳພວກຂາຍອອນລາຍ ພວກອັນຂາຍອັນນັ້ນ ອັນມັນສົດ. ໝຶກອັນເນີ້ຍ ຊື້ຕະຫຼາດບໍ່ແຊບ. ຄືຍັງມາຢາກເຫັນນະ ມາຈຸ່ມໆກັບກຸ້ງ ກຸ້ງຂາວກຸ້ງນະ ຊິເອົາມາຍຳ ກຸ້ງຂາວນະ ຍຳນຳປາແດກນະ. ແຊບເດ້. ກຸ້ງຂາວນະແພງກວ່າ ແຕ່ວ່າມັນໄດ້ຫຼາຍໂຕ ໂຕນີ້ມັນໂຕໜຶ່ງສອງສາມໂຕ ມັນກໍຫຼາຍຂີດແລ້ວເດ້ ມັນຕ່າງກັນແນວນີ້. ກຸ້ງເອີ ມັນຊິຫົວໃຫຍ່. ມັນໜັກຫຼາຍກວ່າ. ກ້າມມັນນີ້ກໍເທົ່າໃດລະ? ກຸ້ງຂາວນະ ກຸ້ງຂາວມັນໄດ້ຫຼາຍໂຕ ເພື່ອຮອດໂລ. ມາ ມາພີ່ນ້ອງເນາະ ທັງປີ້ງກຸ້ງ ປີ້ງປາໝຶກເນາະ ເຂົ້າກັບບັນຍາກາດລົມໜາວແບບນີ້ເນາະ. ຫຍັງຖາມ ເຈົ້າກິນນ້ຳເກັກຮວຍບໍ່ນີ້? ແມ່ນບໍ່? ບໍ່ແມ່ນລອຍກິນນ້ຳບໍ່? ອີ່ມແລ້ວ ຂ້ອຍລະປາໝຶກອະຈົນເບິດ ນ້ຳຈິ້ມມັນແຊບ ກິນຈົນເບິດ. ໃຫ້ພໍ່ເຖົ້າມີກິນກ່ອນກັບອີ່ແມ່ພີ່ນ້ອງ. ມັນຊິຫອມນຳ ແມ່ ມະນາວກັບຂີງນະ ມັນເຂົ້າກັນ. ເຫັນບໍ່ ເວລາໄປກິນອັນນ້ຳຈິ້ມແຈ່ວຂີງນະ ຂ້ອຍມັກນະ ເຂົາເຈົ້າບົດໃສ່ຂີງນະ ແຊບ. ກິນກັບພວກຕົ້ມຫອຍກໍແຊບ. ເຫັນບໍ່ ໄປກິນແຖວຊຸຍນະ ມີແຕ່ນ້ຳຈິ້ມແຈ່ວຂີງ. ເຮົາວ່າເຂົ້າກັບຕົ້ມຫອຍເນາະ ກັບພວກນີ້ແຫຼະເຂົ້າເດ້ ຂີງ ເພາະວ່າມັນຊິອອກຫອມໆ ແບບກັບອັນຊີຟູດນີ້ ມັນແຊບຢູ່ເດີ ຄັນເຂົ້າກັນຢູ່. ເຈົ້າກິນອັນນີ້ກັບໄປກິນບຸບເຟໂຕໃດແຊບ? ບຸບ ບໍ່ຄຸ້ມນີ້ນະ. ບໍ່ຄຸ້ມດອກ. ບໍ່ ເຂົາຄິດເທົ່າໃດ ຄິດສ່ຳຜູ້ໃຫຍ່ບໍ່? ສ່ຳຄົນກາງບໍ ຄືວ່າມີເດັກນ້ອຍ ແລ້ວກໍກາງ ແລ້ວກໍໃຫຍ່ ມີສາມລາຄາ. ເດັກນ້ອຍເຂົາຄິດບໍ່ຫຼາຍ. ແຊບບໍ່ໄຊ? ກ່ອນໃສ່ມື້ອື່ນອອກງານຕໍ່ບ້ານໂພນ. ໄປຢູ່ໂຊນຜູ້ດຽວນະ ຊຸມື້ນີ້ນະ ໄປນະ ຫາຜູ້ໄປ ໄປອັດເຄື່ອງໂຊນຜູ້ ດຽວມື້ອື່ນອອກງານຜູ້ບ້ານໂພນຜູ້ ໄກ ເຄື່ອງສະຫວັນຜູ້ ປະມານ 60 ໂລ ປະມານ 60 ກິໂລເດີ ໄປຢູ່ພຸ້ນ ຍັງບໍ່ທັນໄປ ມື້ອື່ນຊິໄປ ໂຕໃຫຍ່ສົດພີ່ນ້ອງ ກຸ້ງ ຕຳນົກກະສົດ ວ່າຄັນມັນສົດມັນຊິແຊບ ມັນຊິຫວານເດ້ ແມ່ນ ຄັນນັ້ນມັນບໍ່ສົດແລ້ວເນື້ອມັນຊິແບບ ກິນກໍ ຍຸຍ ໆ ບໍ່ຫວານ ກຸ້ງກໍຫວານພີ່ນ້ອງ ມັນສົດແລ້ວມັນແຊບແມ ນີ້ຂ້ອຍບໍ່ເຄີຍກິນ ອັນນີ້ພີ່ນ້ອງມາເບິ່ງ ບໍ່ເຄີຍກິນດິບເດີ ຊິລອງເບິ່ງເດີ ແຕ່ຖາມວ່າແຊບບໍ່ ມັນກໍແຊບ ຂ້ອຍເຄີຍລອງຢູ່ ແຕ່ວ່າໃຫ້ຊື້ນະບໍ່ຊື້ ໃຫ້ສັ່ງບໍ່ສັ່ງ ຫາຕອນນ້ອຍໆກ່ອນເດີ ກໍມັນແລ້ວແຕ່ຄົນມັກ ຖ້າຄົນທີ່ແບບເຄີຍກິນດິບນະ ເຂົາຊິມັກ ເຮົາບໍ່ເຄີຍກິນດິບມັນເດ້ ເນາະ ແລ້ວມັນລ່ຽນໆ ແບບແທ້ຈິງມັນກໍອອກມັນໆ ແບບລະລາຍໃນປາກຢູ່ ມັນຊິນຸ້ມໆ ອ່ອນໆ ຂ້ອຍເຄີຍໄປຊີມມັນ ປາແຊລມອນນໍເວ ກິໂລລະ 2000 ເຄີຍຊີມໃນຫ້າງເດ້ ແບບເຂົາເຮັດໃຫ້ຊີມນະ ບໍ່ຄ່ອຍມີລົດຊາດເທົ່າໃດ ບໍ່ມັກເນາະ ບໍ່ ເໝືອນແຊລມອນ ຄົນມັກກໍມັກຂະໜາດເດີແຊລມອນ ແມ່ນ ຄັນຄົນບໍ່ກິນກໍຄືບໍ່ກິນເລີຍໄດ໋ແຊລມອນ ຊິແລະເຂົາເຈົ້າວ່າ ຄັນມີແບບສະຫຼອກສາຫຼ່າຍຊິແຊບ ເຂົາຫໍ່ສາຫຼ່າຍແມ່ຄຳ ອັນນັ້ນມັນໄປຫໍ່ສາຫຼ່າຍຊູຊິ ມັນຊິແຊບ ຫັກແລ້ວກໍດຶງປຸດອອກ ຢ່າໄປເຮັດອັນນັ້ນ ເຂົາຫັກຄໍມັນນີ້ ສ່ວນຫຼາຍເຂົາກໍບໍ່ຄ່ອຍກິນສົດແບບນີ້ ໃສ່ແຈ່ວແບບນີ້ດອກ ເຂົາໃສ່ຊີອິ້ວແລ້ວແຈ່ວ ໄປຫັກຕົງງ່າມມັນເນາະ ມັນກໍຂາດອອກເບິດ ແຈ່ວຊີອິ້ວ ຫຼືວ່າໃສ່ກັນກັບໄອ້ອີ່ຫຍັງກໍ ອີ່ຫຍັງວະ ບາງຄົນເຂົາກໍລົນໆເອົາ ຄັນຜູ້ບໍ່ກິນດິບອັນນີ້ ເຂົາໃສ່ໄຟລົນເອົາ. ແຕ່ສ່ວນໂຕບອຍກໍບໍ່ຄ່ອຍໄດ້ມັກກິນດອກພີ່ນ້ອງ ອັນແຊລມອນມັນແພງ ມັນແພງ ຈັກກໍບໍ່ຄ່ອຍແຊບປານໃດ ແຊລມອນໂຕຄັນແທ້ມັນແພງ ຊິ້ນນ້ອຍໆໜຶ່ງກໍ 300-400 ໃນແມັກໂຄນະ ມັນມີກະໂອເຄພໍຊື້ໄດ້ ສ່ຳປະເມີນກໍຮ້ອຍ ເນາະ ກໍຂໍໃຫ້ນ້ອຍ 100 ກວ່າ 200 ສ່ວນໂຕນະມັກກິນກຸ້ງ ປາໝຶກ ກຸ້ງລາຍເສືອ ແຊບ ເຄີຍກິນຍັງ? ໂຕສ່ຳແຂນຄຳ ແພງໄໝ? ເຄີຍກິນເທື່ອໜຶ່ງ ຕະກີ້ນະ ພີ່ນ້ອຍລາວຂາຍອາຫານທະເລ ລາວຝາກມາໃຫ້ເພິ່ນເປັນລັງ ໂຕໃຫຍ່ ໂຕສ່ຳແຂນ ມັນຊິຫວານໄດ໋ ແຊບໄດ໋ ມັນໂຕໃຫຍ່ເນາະ ແຕ່ມັນບໍ່ແມ່ນໂຕໃຫຍ່ແບບກຸ້ງອັນນີ້ ມັນຊິແບບເນື້ອມັນຫຼາຍເດ້ ຄ້າຍໆຄືກຸ້ງຂາວ ແຕ່ມັນໂຕໃຫຍ່ ຈັກໂລເທົ່າໃດເນາະ ດຽວນີ້ເນາະ ກຸ້ງລາຍເສືອເນາະ ເຄີຍກິນເທື່ອດຽວ ຊື້ມາຊີມຊື່ໆດອກ ບໍ່ໄດ້ຊື້ມາກິນ ກຸ້ງມັງກອນກໍໂລລະ 2000 ເລືອກແຕ່ໂຕນ້ອຍໂຕໃຫຍ່ ໂຕໜຶ່ງເປັນໂລ ເກືອບໂລລະ ຢາກລອງຊີມຢູ່ເນາະ ກຸ້ງມັງກອນນະ ມັນແພງເວີ້ຍ ບໍ່ເຄີຍລອງຊີມ ມັນກໍໜັກນຳເປືອກ ມັນກໍໄປແຫ້ງ ນ້ຳແຂງ ເຮົາກໍກິນກຸ້ງນ້ອຍນະ ມັນກໍຄືກັນແຫຼະເນາະໄຊ ກຸ້ງຄືກັນ ຕ່າງແຕ່ໂຕນ້ອຍໂຕໃຫຍ່ຊື່ໆ ໜາວເດ້ຄຳ ນີ້ແຫຼະພີ່ນ້ອງເນາະ ກໍຊຸມແຊວກັນເລັກນ້ອຍ ນັ່ງກິນກັນກັບຄອບຄົວກັບເດັກໆ ບໍ່ເລັກນ້ອຍເດ້ນີ້ ເບິດງົບຫຼາຍບາດເດ້ນີ້ຈ້າ ຍັງບໍ່ໄດ້ຍ່າງເບິດ ເຫິງໆເນາະ ບໍ່ແມ່ນຊິກິນຕະຫຼອດເລີຍ ຄືເຈົ້າກໍແບ່ງໃຫ້ຜູ້ລະ 2 ໂລ 3 ໂລອີກບໍ່ທຳ ແມ່ນ ແລ້ວກໍແມ່ນ້ອງເມຍບໍ່ເຂົ້າມາ ກໍເລີຍແບ່ງ ແບ່ງໃຫ້ແມ່ນ້ອງເມຍນະ ແລ້ວກໍ ແຊບບໍ່ທຳ ແຊບບໍ່? ແຊບບໍ່? ຖືກໃຈເທີແລ້ວເນາະ ເບື່ອກຸ້ງໄປອີກເປັນເດືອນ ເຂົາມັກກິນອັນໄຂມັນ ອັນນ້ຳມັນມັນໃນຫົວມັນເດ້ ມັນເນາະ ເຈົ້າຕ້ອງກິນໃຫ້ເບິດ ອັນນີ້ມັນ ຂ້ອຍນະມັກກຸ້ງໂຕທີ່ມັນ ໂຕທີ່ມັນໄຂ່ນະ ເສຍດາຍ ແຕ່ວ່າມັນບໍ່ມີໂຕໄຂ່ ບໍ່ໄດ້ສັ່ງ ມີແຕ່ກຸ້ງ ອັນນີ້ ມັນບໍ່ແມ່ນຍາມມັນ ແມ່ເຖົ້າຂ້ອຍພີ່ນ້ອງເບິ່ງ ຊ່ວງນີ້ກໍເຫງົາຫງອຍນີ້ເນາະ ເມື່ອວານນີ້ກໍບໍ່ລົງຄລິບ FC ກໍຖາມຫາຢູ່ຊ່ອງຂ້ອຍ ກໍຄືຖ່າຍຫຍັງຕື່ນມາ ເອົາບອກເພິ່ນເດ້ ຖ່າຍໜ້າໃຫ້ເບິ່ງກໍຍັງດີ FC ແບບບໍ່ຕ້ອງຖ່າຍອີ່ຫຍັງດອກ ສະບາຍດີພີ່ນ້ອງຂ້ອຍເດີ ສະບາຍດີຢູ່ມື້ນີ້ ບໍ່ ຊ່ວງນີ້ວົງເງິນນາງເຕັມ ອໍ ວົງເງິນນາງ ວົງເງິນເຕັມ ວົງເງິນໃນບັນຊີເຕັມ ຖືກເລກກໍເລີຍບໍ່ຖ່າຍມື້ເລກອອກ. ຖືກເລກ ຖືກເລກແລ້ວກໍບໍ່ຖ່າຍຄລິບເດ້ ວົງເງິນຫຼາຍເນາະ ວົງເງິນເຕັມແລ້ວກໍພໍໄດ້ກິນກຸ້ມປາກ. 2 ວັນຕໍ່ມາເບິດແລ້ວ. 2 ວັນຕໍ່ມາເບິດແລ້ວ. 2 ວັນຕໍ່ມາຕົ້ມມາມ່າບໍ່ໄດ້. ເຈ້ຕົ້ນເດືອນບໍ ຕ້ອງຖາມວ່າເຈ້ຕົ້ນເດືອນ. ຄົນບໍ່ມີດວງນະ ຄັນແມ່ນເພິ່ນໄດ້ກໍຊື້ບໍ່ ຄືເຮົາປີລະສອງເທື່ອຊິເດ້. ດວງບໍ່ຖືກກັບຫວຍກໍເດ້ ແລ້ວກໍບໍ່ມັກຊື້. ນີ້ລະພີ່ນ້ອງເນາະ ເຂົ້າກັບບັນຍາກາດແຮງມື້ນີ້ເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຂອບໃຈ FC ຜູ້ທຸກຄົນທີ່ຕິດຕາມ ແລ້ວກໍເປັນກຳລັງໃຈໃຫ້ຕະຫຼອດມາເນາະພີ່ນ້ອງເນາະ. ລາຕີສະຫວັດພີ່ນ້ອງ ໄປແລ້ວ ສະບາຍດີ. ເຈີກັນພຣຸ່ງນີ້ ມີກິນອີກແລ້ວ. ມີກິນອີກແລ້ວພຣຸ່ງນີ້. ເຈົ້າວັນເກີດມື້ໃດຈ້ອຍ? 28 ຫຼັງ ເກີດມື້ບໍ່ ມື້ອື່ນເຮົາບໍ່ຈັກ. 28 ພຸ້ນ ເດືອນ 12 ມັນ ຫຼັງອາລິດອີກ.